ໄດ້ຍິນຂ່າວວ່ານ້ອງນູນເດ້ ໄປຮຽນ. ໂດຍ. ໄປຮຽນເນາະ ໄປຮຽນທີ່ປະເທດໄທ. ໂອ້ ວ້າວ ໂຊ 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 ໂຊ. ມາໃສ່ຊຸດນັກຮຽນໃຫ້ພີ່ເບິ່ງ. ຄືຄວາມໃຝ່ຝັນຂອງນ້ອງນູນເນາະ ຢາກຈະຮຽນ ຄືເຄີຍເກີ່ນໄປແລ້ວເມື່ອປີທີ່ແລ້ວເນາະ. ແມ່ນໆ ປີທີ່ແລ້ວກໍບໍ່ໄດ້ຮຽນ. ຄືຕັ້ງໃຈແລ້ວກໍຄືໄດ້ແລ້ວເນາະ. ໃຊ່ ດີໃຈບໍ່? ກໍຄືດີໃຈ ດີໃຈມາກໆ ຄືແບບເມື່ອຄືນເນີ້ຍນອນໄມ່ຫຼັບເລີຍ. ອໍ. ແບບວ່າມັນແບບມັນຕື່ນເຕັ້ນ ໄມ່ຮູ້ແບບ ບໍ່ຮູ້ວ່າຕື່ນເຕັ້ນຫຍັງເນາະ ແບບວ່າເຮົາຢາກຮຽນທີ່ປະເທດໄທມານານແລ້ວອະ ແຕ່ວ່າເຮົາກໍໄມ່ມີໂອກາດໄດ້ຮຽນສັກທີ. ກໍເລີຍໄດ້ວັນນີ້ ໄດ້ມີໂອກາດໄດ້ຮຽນແລ້ວ ກໍຄືແບບຕື່ນເຕັ້ນມາກ. ທຳໄມເຖິງກ້າໄປຮຽນ? ເພາະວ່າການໄປຮຽນນີ້ຄືໃຊ້ເງິນເຍອະເດ້. ກໍເພິ່ນບໍ່ໄດ້ ເພິ່ນຮຽນຟຣີແໝ. ແມ່ເຂົາເອີ້ນວ່າຮຽນຟຣີແໝ. ເພິ່ນ ເຮົາຄືຊິຮຽນຟຣີໄດ້ ເຮົາເປັນຄົນຕ່າງປະເທດ ເຮົາເປັນຄົນລາວຈັ່ງຊີ້. ໜູອະເສຍຄ່າເທີມແຄ່ 350 ເອງ. ໃຊ່ ກໍຄືເພິ່ນໃຫ້ຮຽນຟຣີ ເພາະວ່າ ກສນ ເພິ່ນເປີດໂອກາດໃຫ້ຄົນທີ່ຢາກຮຽນເນາະ ຫຼືໄມ່ວ່າຄົນຕ່າງປະເທດອະໄລຢ່າງເງຍ ທີ່ມາທຳງານທີ່ປະເທດໄທແລ້ວໄມ່ມີໂອກາດໄດ້ຮຽນ ກໍເລີຍໃຫ້ຮຽນທີ່ປະເທດໄທ ເພິ່ນກໍເລີຍໃຫ້ໂອກາດຕົງນີ້ ເພື່ອໄດ້ມີວຸດການສຶກສາ ໄປຫາງານທຳທີ່ດີ ອະໄລຢ່າງເງຍ. ຕອນທີ່ເຮົາໄປຮຽນເນີ້ຍເຄີຍ ໂອເຄເນາະ ພີ່ນ້ອງເອີຍ ພໍດີບ່າວຈິດເຫັນສາວລາວໃສ່ຊຸດນັກສຶກສາໄທເນາະ ບ່າວຈິດກໍມີຄວາມຄິດວ່າຢາກຈະກັບໄປຮຽນຢູ່ທາງຝັ່ງໄທອີກເທື່ອໜຶ່ງ ບໍ່ຮູ້ວ່າຊິເປັນໄປໄດ້ຫຼືບໍ່ເນາະ ພີ່ນ້ອງເອີຍ. ກ່ອນອື່ນກໍກາບທັກທາຍ ສະຫວັດດີຄັບ ສະຫວັດດີ ແລະ ສະບາຍດີພໍ່ແມ່ພີ່ນ້ອງ FC ເບິດສູ່ຄູ່ສູ່ຄົນເດີ ຍິນດີຕ້ອນຮັບທຸກຄົນເຂົ້າສູ່ຊ່ອງຂອງບ່າວຈິດບ້ານໂຄກອີກແລ້ວ. ພໍດີບ່າວຈິດເລື່ອນໄປເຫັນຄລິບຂອງນ້ອງນຸ່ນສາວລາວເນາະ ພີ່ນ້ອງເອີຍ ພໍດີວ່າເພິ່ນໄດ້ໄປຮຽນວັນແລກເມື່ອວານນີ້ ຊ່ວງນີ້ກໍເປັນຊ່ວງເປີດເທີມເນາະ ທາງຝັ່ງໄທກໍເລີ່ມເປີດເທີມກັນແລ້ວ. ນ້ອງນຸ່ນສາວລາວກະເປັນສາວລາວເນາະ ທີ່ໄປເຮັດງານຢູ່ທາງຝັ່ງໄທ ແຕ່ວ່າມີໂອກາດໄດ້ຮຽນເນາະ ພີ່ນ້ອງ ຮຽນ ກສນ ຮຽນ ກສນ. ນ້ອງນຸ່ນເພິ່ນກະຮຽນລະດັບປະຖົມເນາະ ພີ່ນ້ອງເອີຍ ເລີ່ມຕົ້ນໃໝ່ເລີຍ ລະດັບປະຖົມກ່ອນ. ບ່າວຈິດເຫັນແບບນີ້ແລ້ວ ບ່າວຈິດກໍມີຄວາມຄິດເນາະ ມີຄວາມຄິດວ່າຢາກຈະກັບໄປຮຽນ ໄປຫາຄວາມຮູ້ອີກເທື່ອໜຶ່ງ. ບ່າວຈິດເຊື່ອເລີຍວ່າບໍ່ມີໃຜທີ່ຊິແກ່ເກີນຮຽນເນາະ ພີ່ນ້ອງເອີຍ ໄມ່ມີໃຄແກ່ເກີນຮຽນເນາະ. ໂອເຄ ສຳລັບ FC ທີ່ຕິດຕາມບ່າວຈິດມາຕັ້ງແຕ່ດົນໆເນາະ ກໍຊິຮູ້ດີວ່າບ່າວຈິດນີ້ເຄີຍຮຽນຢູ່ທາງຝັ່ງໄທຄືກັນເດີ ພີ່ນ້ອງເອີຍ. ບ່າວຈິດໄດ້ຮຽນຕັ້ງແຕ່ ປ.1 ເນາະ ລະດັບປະຖົມຈົນຈົບມັດທະຍົມສຶກສາຕົ້ນ ກໍຄືຈົບ ມ.3. ອັນນີ້ກໍຄືໃບວຸດຂອງບ່າວຈິດເອງເນາະ ໃບເກຣດສະເລ່ຍຕ່າງໆ ບ່າວຈິດກໍຍັງເກັບໄວ້ ເພື່ອວ່າພາຍໃນອະນາຄົດບ່າວຈິດຢາກຊິໃຊ້ເນາະ ຢາກຊິເອົາໄປຮຽນຕໍ່ ບ່າວຈິດກໍຈະເອົາເກຣດນີ້ແຫຼະເນາະ ພີ່ນ້ອງເອີຍ ເອົາວຸດການສຶກສານີ້ໄປສະໝັກຮຽນຕໍ່. ແຕ່ວ່າບໍ່ຮູ້ຊິເປັນໄປໄດ້ຫຼືບໍ່ເນາະ ພີ່ນ້ອງເອີຍ ບ່າວຈິດຍັງບໍ່ຮູ້ກ່ຽວກັບເອກະສານເນາະ ເອກະສານທີ່ເຮົາຊິເອົາໄປສະໝັກຮຽນຢູ່ທາງຝັ່ງໄທເນາະ. ບ່າວຈິດກໍຢາກຈະກັບໄປຮຽນ ຮຽນ ກສນ ຢູ່ທາງຝັ່ງໄທພຸ້ນແຫຼະເນາະ ພີ່ນ້ອງເອີຍ. ກະຕາມທີ່ບ່າວຈິດໄດ້ເບິ່ງຄລິບຂອງນ້ອງນຸ່ນເນາະ ກະຄືຮຽນຟຣີ ຄ່າເທີມກະແຄ່ 350 ບາດເອງເນາະ ພີ່ນ້ອງ ກະຖືວ່າຖືກທີ່ສຸດເນາະ ພີ່ນ້ອງ ຖືກມາກ ກະຖືວ່າບໍ່ແພງເນາະ. ນີ້ເນາະ ພີ່ນ້ອງເອີຍ ນີ້ບ່າວຈິດຊິເອົາມາໃຫ້ເບິ່ງກ່ອນ. ນີ້ບ່າວຈິດມີອັນນີ້ເນາະ ມີວຸດການສຶກສາຢູ່ທາງຝັ່ງໄທເນາະ ພໍດີບ່າວຈິດເຄີຍຮຽນຢູ່ທາງຝັ່ງໄທ ກໍເລີຍໄດ້ວຸດການສຶກສາຈາກຝັ່ງໄທມາ. ນີ້ເນາະ ພີ່ນ້ອງເອີຍ ນີ້ ອັນນີ້ກໍຄືໃບປະກາສະນີຍະບັດເນາະ. ນີ້ນະ ພີ່ນ້ອງເອີຍ ບ່າວຈິດໄດ້ມາຕັ້ງແຕ່ປີເພິ່ນລະນີ້ ປີ 2563 ເນາະ ພີ່ນ້ອງເອີຍ ກໍຜ່ານມາຫຼາຍປີແລ້ວລະ. ນີ້ເນາະ ນີ້ເລີຍ ນີ້ບ່າວຈິດ ຖ້າວ່າບ່າວຈິດຊິໄປຮຽນ ບ່າວຈິດຕ້ອງເອົາອັນນີ້ໄປສະໝັກບໍ່ເນາະ ພີ່ນ້ອງເອີຍ. ແລ້ວຕ້ອງໃຊ້ເອກະສານຫຍັງແດ່? ສຳລັບ FC ທ່ານໃດທີ່ຮູ້ເນາະ ກໍຄອມເມັນມາບອກບ່າວຈິດແດ່ ໃຊ້ອີ່ຫຍັງ ໃຊ້ MOU ນີ້ໃຊ້ໄດ້ບໍ່ເນາະ? ບ່າວຈິດກໍຍັງບໍ່ຮູ້ ພີ່ນ້ອງເອີຍ. ບ່າວຈິດມີຄວາມຄິດຢາກຈະກັບໄປໃສ່ຊຸດນັກສຶກສາ ໃສ່ຊຸດນັກຮຽນອີກເທື່ອໜຶ່ງເນາະ ຢາກກັບໄປເປັນເດັກນ້ອຍອີກເທື່ອໜຶ່ງ ພີ່ນ້ອງເອີຍ. ກໍຄືບ່າວຈິດຮຽນຈົບ ມ.3 ເນາະ ຮຽນຈົບ ມ.3 ຢູ່ທາງຝັ່ງໄທ ແລ້ວບ່າວຈິດມາຕໍ່ ມ.4 ບາດນີ້ມາຕໍ່ ມ.4 ຢູ່ທາງຝັ່ງລາວນີ້ແຫຼະ. ອັນນີ້ກໍເປັນໃບຈົບ ມ.4 ຂອງບ່າວຈິດເອງເນາະ ກໍບໍ່ໄດ້ຮຽນຕໍ່ເນາະ ມາຈົບແຄ່ ມ.4 ແລ້ວກະບ່າວຈິດມີຄວາມຄິດວ່າຢາກຈະຫາເງິນເນາະ ກໍເລີຍໄດ້ໄປເຮັດງານຢູ່ທາງຝັ່ງໄທພຸ້ນແຫຼະພີ່ນ້ອງເອີຍ. ແຕ່ວ່າບັດນີ້ບ່າວຈິດເຫັນສາວລາວເນາະ ເຫັນຄົນລາວຫຼາຍຄົນ ກະມີໂອກາດໄດ້ໄປຮຽນຢູ່ທາງຝັ່ງໄທກະຫຼາຍຄົນເດ້ເນາະພີ່ນ້ອງເອີຍ. ກະມີທັງສາວແຕງອ່ອນເນາະ ສາວນຸດຊີ ສາວລາວຮຽນໄທພີ່ນ້ອງເອີຍ ແລ້ວກະສາວຕຸກກະຕາ ສາວຕຸກຕາເນາະ ສາວລາວຮຽນໄທ ກະມີຫຼາຍຄົນເນາະພີ່ນ້ອງ. ສ່ວນຫຼາຍບ່າວຈິດກະເຫັນແຕ່ເປັນຜູ້ຍິງເນາະ ເປັນຜູ້ຍິງ ເປັນສາວລາວ. ບ່າວຈິດຍັງບໍ່ເຄີຍເຫັນບ່າວລາວຮຽນເນາະພີ່ນ້ອງ. ນີ້ແຫຼະ ບ່າວຈິດກໍເລີຍຢາກຈະໄປຮຽນ ໄປສຶກສາເພີ່ມເຕີມເນາະພີ່ນ້ອງ. ບ່າວຈິດຢາກຈະຮຽນຈົບພຸ້ນແຫຼະເນາະ. ຖ້າວ່າບ່າວຈິດໄປຮຽນໄດ້ ບ່າວຈິດຢາກຈະໄປຕໍ່ ມ.ປາຍເນາະ ມ.ປາຍ ແລ້ວກະຊັ້ນສູງໆຂຶ້ນໄປ ແລ້ວກະຈົບອີ່ຫຍັງ ເຂົາເອີ້ນວ່າ ປ.ຫຍັງ ປ.ຕີບໍ່ ປະລິນຍາຕີເນາະ. ນີ້ເພື່ອວ່າເຮົາຊິໄດ້ມີຄວາມຮູ້ເພີ່ມເຕີມຂຶ້ນໄປ. ນີ້ເນາະ ເກຣດທີ່ບ່າວຈິດຮຽນຕອນຈົບ ມ.3 ກໍບໍ່ຖືໄດ້ວ່າບໍ່ໄດ້ແຍ່ເລີຍເນາະພີ່ນ້ອງເອີຍ. ໄດ້ນີ້ ໄດ້ 3.82 ເທີມທີ 2 ເນາະ 3.82 ເທີມແລກໄດ້ 3.94 ນີ້ເນາະພີ່ນ້ອງ. ກໍຖືວ່າບໍ່ໄດ້ແຍ່ເນາະ ເກຣດແບບນີ້ພີ່ນ້ອງເອີຍເນາະ. ເກຣດສະເລ່ຍຕອນ ມ.ຫຍັງ ມ.2 ອັນນີ້ເນາະ. ພີ້ ດຽວໃຫ້ເບິ່ງຕອນ ມ.3 ຂອງບ່າວຈິດນີ້. ມ.3 ບ່າວຈິດໄດ້ເກຣດຫຍັງແດ່? ບ່າວຈິດຊິເອົາໄປຕໍ່ໄດ້ຫຼືບໍ່ ໄປຮຽນຕໍ່ໄດ້ຫຼືບໍ່ເນາະພີ່ນ້ອງເອີຍ. ໄດ້ນີ້ເນາະ ເກຣດສະເລ່ຍ ເທີມແລກບ່າວຈິດໄດ້ 3.91 ເທີມທີ 2 ບ່າວຈິດໄດ້ 3.94 ເນາະພີ່ນ້ອງເອີຍ. ກະເກືອບເກຣດ 4 ເນາະ. ໂອ້ ກະຖືວ່າບໍ່ໄດ້ແຍ່ເນາະ ເກຣດລະດັບນີ້. ບ່າວຈິດຢາກຈະໄປຮຽນຕໍ່ກໍຄື ບ່າວຈິດມັກພາສາອັງກິດເນາະພີ່ນ້ອງເອີຍ. ບ່າວຈິດຢາກຈະໄປຕໍ່ລະດັບພາສາອັງກິດ ຢາກຈະໄປຮຽນພາສາອັງກິດເພີ່ມເຕີມຂຶ້ນໄປເນາະ. ບ່າວຈິດຄິດວ່າພາສາອັງກິດນີ້ ຖ້າວ່າບ່າວຈິດໄດ້ພາສານີ້ພາສາດຽວ ບ່າວຈິດຄິດວ່າມັນຈະຫາງານໄດ້ງ່າຍເນາະ ຫາງານໄດ້ງ່າຍ. ແລ້ວບັດນີ້ເຮົາຢາກໄປທ່ຽວ ເຮົາກໍໄປໄດ້ພີ່ນ້ອງເອີຍ. ບໍ່ວ່າຊິໄປທ່ຽວຫຼາຍໆບ່ອນເນາະ ກະໃຊ້ພາສາອັງກິດນີ້ກໍຖືວ່າໄປລອດບໍ່ຫຼົງທາງແນ່ນອນ. ຕອນທີ່ບ່າວຈິດຮຽນເນາະ ບ່າວຈິດກະເປັນຄົນລາວເນາະ ຍັງບໍ່ມີເອກະສານອີ່ຫຍັງເລີຍ. ແຕ່ວ່າກະດີເນາະ ທາງຄູອາຈານທາງຝັ່ງໄທເພິ່ນກະເຮັດອີ່ຫຍັງ ເຂົາເອີ້ນວ່າເຮັດເອກະສານໃຫ້ບ່າວຈິດເນາະ. ບ່າວຈິດເປັນຄົນລາວ ເພິ່ນກໍຈະໃສ່ຕົວ G ນຳຕົ້ນ ແລ້ວກະເປັນເລກບັດປະຊາຊົນເນາະ. ອັນນີ້ກໍເຮັດແທນບັດປະຊາຊົນຂອງບ່າວຈິດ ໃສ່ຕົວ G ຂຶ້ນຕົ້ນເນາະ ເພາະວ່າເຮົາເປັນຄົນລາວເດ້ພີ່ນ້ອງເອີຍ. ບ່າວຈິດເປັນຄົນໜຶ່ງເນາະທີ່ຕັ້ງໃຈຮຽນ. ອັນນີ້ກໍບໍ່ໄດ້ວ່າເຂົ້າຂ້າງຕົວເອງໃດເນາະ ກໍຄືບ່າວຈິດຕັ້ງໃຈຮຽນເນາະ ເພາະວ່າບ່າວຈິດຄິດວ່າເຮົາເປັນຄົນລາວ ເຮົາມີໂອກາດໄດ້ມາຮຽນຢູ່ທາງຝັ່ງໄທ ກໍເປັນໂອກາດດີຂອງເຮົາ ຄວນທີ່ຈະສຶກສາຄົ້ນຄວ້າໃຫ້ມັນໄດ້ຫຼາຍໆເນາະ ໃຫ້ໄດ້ຄວາມຮູ້ຫຼາຍໆ ພີ່ນ້ອງເອີຍ. ບ່າວຈິດກໍເປັນຜູ້ໜຶ່ງນະທີ່ຕັ້ງໃຈຮຽນ ກໍໄດ້ເກຣດອອກມາກໍຖືວ່າບໍ່ໄດ້ຂີ້ຮ້າຍ ກໍຖືວ່າດີພໍສົມຄວນເນາະ ທີ່ບ່າວຈິດໃຫ້ເບິ່ງນັ້ນແຫຼະ ໄດ້ 3.94 ກໍຖືວ່າໂອເຄເນາະ. ນີ້ເນາະພີ່ນ້ອງເອີຍ ອັນນີ້ກໍຄືຄວາມພາກພູມໃຈຂອງບ່າວຈິດເດີເນາະ. ບ່າວຈິດຂໍເອົາມາໃຫ້ FC ໄດ້ເບິ່ງໄດ້ຊົມນຳກັນເນາະ. ອັນນີ້ກໍຄືໃບກຽດຕິບັດ ຫຼືວ່າໃບວຸດການສຶກສາຂອງບ່າວຈິດເນາະ. ບ່າວຈິດຈົບ ມ.ຕົ້ນ ກໍຄືຈົບ ມ.3 ຢູ່ທາງຝັ່ງໄທພຸ້ນແຫຼະພີ່ນ້ອງເອີຍ. ບ່າວຈິດຮຽນຢູ່ທີ່ນະຄອນນາຍົກເນາະ ນະຄອນນາຍົກ ພູເຂົາງາມ ນ້ຳຕົກສວຍ ລວຍທຳມະຊາດ ປາສະຈາກມົນລະພິດເນາະພີ່ນ້ອງ. ບ່າວຈິດກໍຢາກລືມແລ້ວເນາະ ຄຳຂວັນນະຄອນນາຍົກນີ້. ໂອເຄເນາະ ສິ່ງທີ່ບ່າວຈິດໄດ້ຈາກການຮຽນຢູ່ທາງຝັ່ງໄທ ບ່າວຈິດໄດ້ຫຍັງແດ່ເນາະ? ສິ່ງແລກທີ່ບ່າວຈິດໄດ້ກັນເລີຍກໍຄືໄດ້ຄວາມຮູ້ນັ້ນເອງເນາະພີ່ນ້ອງເອີຍ. ເຮົາຮຽນເຮົາກໍໄດ້ຄວາມຮູ້ເນາະ ແລ້ວກໍໄດ້ຄວາມຮູ້ວັດທະນະທຳໄທຕ່າງໆເນາະ ຫຼາຍສິ່ງຫຼາຍຢ່າງເລີຍທີ່ບ່າວຈິດໄດ້ຮັບຮູ້ມາ. ແລ້ວກໍຢ່າງທີສອງເນາະ ຢ່າງທີສອງເລີຍທີ່ຄູອາຈານທາງຝັ່ງໄທເພິ່ນໄດ້ບອກສອນບ່າວຈິດເລີຍ ກໍຄືເລື່ອງຂອງມາລະຍາດເນາະ. ເຮົາໄປຮຽນທາງຝັ່ງໄທ ເຮົາຕ້ອງມີ ເວົ້າແນວໃດ ຕ້ອງມີຫາງສຽງເນາະພີ່ນ້ອງ ຕ້ອງລົງທ້າຍດ້ວຍຄັບ ຄ່ະເນາະ. ບ່າວຈິດໄປຮຽນມື້ແລກເນາະ ຮຽນ ປ.1 ບ່າວຈິດກໍຍັງບໍ່ຮູ້ອີ່ຫຍັງເລີຍ. ທາງຄູອາຈານເພິ່ນກໍບອກວ່າຕ້ອງເວົ້າຈັ່ງຊີ້ນະ ຕ້ອງມີ ຕ້ອງມີຫາງສຽງດ້ວຍ ເວລາພູດກັບຄູ ເວລາພູດກັບຜູ້ໃຫຍ່ຕ້ອງພູດຄັບດ້ວຍນະ. ຄູກໍບອກຈັ່ງຊີ້ເນາະ. ອັນນີ້ກະເປັນເລື່ອງຂອງມາລະຍາດ ທາງຄູຝັ່ງໄທນີ້ເພິ່ນຈະສອນເນາະພີ່ນ້ອງເອີຍ ສອນຫຍັງ ເອີ້ນແນວໃດເນາະ ຈິດສຳນຶກເນາະ ຈິດສຳນຶກ ເວລາພໍ້ເງິນຄົນເຮ່ຍບໍ່ 5 ບາດ 10 ບາດນີ້ ເຮົາຕ້ອງເອົາໄປຄືນ ໄປຕາມຫາເຈົ້າຂອງເດີ ຈັ່ງຊີ້ເນາະ. ບ່າວຈິດກະເກັບໄດ້ຫຼາຍເທື່ອຢູ່ເນາະພີ່ນ້ອງເອີຍ ເກັບໄດ້ເທື່ອລະ 5 ບາດ 10 ບາດ ແຕ່ວ່າບ່າວຈິດກະບໍ່ໄດ້ເອົາເລີຍເນາະ ບ່າວຈິດກະເອົາໄປມອບໃຫ້ຄູຕາມຫາເຈົ້າຂອງຕໍ່. ຖ້າວ່າຫຼຽນນັ້ນ ເງິນຈຳນວນນັ້ນມັນບໍ່ມີເຈົ້າຂອງ ທາງຄູອາຈານເພິ່ນກໍຈະມອບໃຫ້ບ່າວຈິດເປັນການຕອບແທນນ້ຳໃຈເນາະ. ອັນນີ້ເລີຍກໍເປັນສິ່ງທີ່ບ່າວຈິດໄດ້ຮັບມາ ກໍຄືການຈິດສຳນຶກເນາະ ແລ້ວກໍເລື່ອງຂອງມາລະຍາດ ການເວົ້າການຈາ ແລ້ວກໍອີກຢ່າງໜຶ່ງກໍຄື ເພິ່ນບອກສອນບ່າວຈິດເນາະ ເວລາເຮົາກິນຂອງອີ່ຫຍັງຕ່າງໆ ກໍຄືໃຫ້ຖິ້ມຂະຫຍະໃຫ້ເປັນທີ່ເປັນທາງ. ນີ້ບ່າວຈິດກໍໄດ້ຮັບມາເລີຍເນາະພີ່ນ້ອງເອີຍ ບ່າວຈິດກໍຄືຊິບໍ່ຖິ້ມຂະຫຍະມົ້ວຊົ່ວເນາະ. ເວລາເຮົາໄປໃນເມືອງບໍ່ ຫຼືວ່າໄປສະຖານທີ່ຕ່າງໆ ບ່າວຈິດກໍຈະຫາຂະຫຍະນັ້ນແຫຼະພີ່ນ້ອງ ຫາຖັງຂະຫຍະເນາະ ບໍ່ຖິ້ມມົ້ວຊົ່ວ. ອັນນີ້ກໍຄືສິ່ງທີ່ບ່າວຈິດໄດ້ຮັບມາເນາະ ຈາກການຮຽນຢູ່ທາງຝັ່ງໄທ. ໄດ້ຫຍັງແດ່ເນາະ ບ່າວຈິດກໍໄດ້ຄວາມຮູ້ເນາະ ໜຶ່ງເລີຍກໍໄດ້ຄວາມຮູ້ ສອງແລ້ວກໍໄດ້ມາລະຍາດການເວົ້າການຈາ ສາມກໍໄດ້ຮູ້ອີ່ຫຍັງ ຈິດສຳນຶກເນາະ ການຮູ້ການຈິດສຳນຶກ ແລ້ວກະອີ່ຫຍັງ ການຖິ້ມຂະຫຍະເນາະພີ່ນ້ອງ ໃຫ້ເປັນທີ່ເປັນທາງ. ນີ້ແຫຼະ ບ່າວຈິດກໍໄດ້ຫຼາຍສິ່ງຫຼາຍຢ່າງເນາະ ຈາກການຮຽນຝັ່ງໄທ. ແລະບາດນີ້ບ່າວຈິດເຫັນສາວລາວເນາະ ກໍຄືນ້ອງນຸ່ນສາວລາວທີ່ຮຽນຢູ່ຝັ່ງໄທ ບ່າວຈິດກໍມີຄວາມຄິດວ່າຢາກຈະກັບໄປຮຽນຢູ່ທາງຝັ່ງໄທອີກເທື່ອໜຶ່ງເນາະ. ບ່າວຈິດຢາກຈະກັບໄປຕໍ່ ມ.ປາຍໃຫ້ມັນຈົບເນາະພີ່ນ້ອງ ແລ້ວກໍຕໍ່ປະລິນຍາຕີບໍ່ເນາະ ກໍຄ່ອຍວ່າກັນເນາະ ຖ້າວ່າມັນເປັນໄປໄດ້ເດ້ເນາະພີ່ນ້ອງເອີຍ. ຖ້າວ່າເປັນໄປໄດ້ ບ່າວຈິດກໍຢາກຈະກັບໄປຮຽນອີກເທື່ອໜຶ່ງເນາະ ຢາກຈະກັບໄປເປັນເດັກນ້ອຍອີກເທື່ອໜຶ່ງ. ນີ້ແຫຼະ ບ່າວຈິດກໍຍັງເກັບໄວ້ຢູ່ເນາະ ເກັບໄວ້ເພື່ອວ່າພາຍພາກໜ້າ ເພື່ອບ່າວຈິດຊິໄດ້ມີໂອກາດໄປຮຽນຕໍ່ໃນລະດັບທີ່ສູງຂຶ້ນໄປເນາະພີ່ນ້ອງເອີຍ. ໂອເຄເນາະ ສຳລັບ FC ທ່ານໃດທີ່ຮູ້ກໍບອກບ່າວຈິດແດ່ເດີ ວ່າບ່າວຈິດຕ້ອງໃຊ້ເອກະສານຫຍັງແດ່ເນາະ. ບ່າວຈິດຢາກຈະໄປຮຽນພີ່ນ້ອງເອີຍ ຢາກຈະກັບໄປຮຽນອີກເທື່ອໜຶ່ງເນາະ. ຕອນນີ້ບ່າວຈິດກະອາຍຸ 23 24 ກໍຍັງບໍ່ຖືວ່າບໍ່ໄດ້ເຖົ້າເດ້ ຍັງບໍ່ໄດ້ແກ່ເກີນຮຽນເນາະພີ່ນ້ອງເອີຍ. ຢາກຈະໄປຮຽນຕໍ່ ມ.ປາຍເນາະ ບ່າວຈິດຕ້ອງໃຊ້ເອກະສານຫຍັງແດ່ເນາະພີ່ນ້ອງເອີຍ. ບ່າວຈິດກໍຍັງບໍ່ຮູ້ເນາະ. ຕອນນັ້ນບ່າວຈິດຮຽນກໍຄືບໍ່ໄດ້ໃຊ້ເອກະສານຫຍັງເລີຍ ເພາະວ່າບ່າວຈິດບໍ່ມີເນາະ ຕອນນີ້ນະ ຕອນຍັງນ້ອຍໆ ບໍ່ໄດ້ມີເອກະສານອີ່ຫຍັງເລີຍ ແຕ່ວ່າທາງຄູທາງອາຈານເພິ່ນກໍເຮັດເອກະສານໃຫ້ເນາະ ເຮັດເລກບັດປະຊາຊົນຂຶ້ນຕົ້ນດ້ວຍຕົວ G ໃຫ້ພີ່ນ້ອງເອີຍ ກະດີຫຼາຍເນາະ. ບ່າວຈິດກະຮູ້ສຶກພູມໃຈເນາະ ທີ່ຄັ້ງໜຶ່ງກະມີໂອກາດໄດ້ຮຽນຢູ່ທາງຝັ່ງໄທພີ່ນ້ອງເອີຍ. ຕອນນີ້ບ່າວຈິດກະຂຽນໄດ້ສອງພາສາເລີຍເນາະ ນີ້ພາສາລາວກໍໄດ້ ພາສາໄທກໍໄດ້ ພາສາອັງກິດກໍໄດ້ຢູ່ໜ້ອຍໜຶ່ງເນາະ. Can I speak English a little bit? ກໍວ່າໄດ້ໜ້ອຍໜຶ່ງພີ່ນ້ອງເອີຍ. ໂອເຄເນາະພີ່ນ້ອງເອີຍ ສຳລັບຄລິບນີ້ບ່າວຈິດກໍມີພຽງສ່ຳນີ້ເດີເນາະ ມາຂໍຄວາມຮູ້ຈາກ FC ສຳລັບທ່ານໃດທີ່ຮູ້ເນາະ ວ່າບ່າວຈິດຢາກຈະໄປຮຽນຢູ່ທາງຝັ່ງໄທນີ້ ບ່າວຈິດຕ້ອງໃຊ້ເອກະສານອີ່ຫຍັງແດ່ເນາະພີ່ນ້ອງເອີຍ. ໃຊ້ພາສປອດບໍ່ ຕາມທີ່ບ່າວຈິດໄດ້ເບິ່ງມາເນາະ ໃຊ້ພາສປອດ ໃຊ້ MOU ເນາະ ບັດທຳງານ. ບ່າວຈິດມີຄວາມຄິດວ່າຢາກຈະໄປເຮັດງານນຳ ແລ້ວກະຮຽນໄປນຳເນາະພີ່ນ້ອງເອີຍ. ເຮັດງານໄປນຳ ແລ້ວກະໄດ້ຄວາມຮູ້ໄປນຳ ແບບຊີ້ຫັ້ນນະເນາະ ມັນກະຄືຊິເປັນການດີກັບເຮົາ. ບ່າວຈິດຄິດວ່າຈັ່ງຊີ້ເນາະ ກໍເລີຍມີຄວາມຄິດວ່າຢາກຈະກັບໄປຮຽນຕໍ່ເນາະ. ໂອເຄ ສຳລັບຄລິບນີ້ ບ່າວຈິດກໍຂໍຈົບຄລິບພຽງສ່ຳນີ້ກ່ອນເດີເນາະພີ່ນ້ອງ. ສຳລັບ FC ທ່ານໃດທີ່ຮູ້ ຄອມເມັນມາບອກບ່າວຈິດແດ່ເດີ. ໂອເຄ ບາຍບາຍ ຂໍຕົວລາໄປກ່ອນເດີ.